መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር እግል ነአንብት ቱ፣ ከለእቡ ነአነብት አርእስ አክባር ቱ። ዲብ ምዴርየት ዐዲ ኳለ ለትዘረእ አከል ዲብ ደረጀት ሰኔት ክምሰል በጽሐ ተሐበረ። እት አስመረ መትነፈዕ ብቅል ሰልሰለ ለከስስ መሕበር ጎማት ገብአ። ዲብ ማይ ሕፍዝ ለገብእ ታያን ዲብ ገማል ዶር ምህም ክምሰል ቡ ተሐበረ። ማሌ ዲብ ማል እበ ጀረ ህጁም እርሃብ ዲብ ሙምተለካት ከሳር ጀረ። ዲብ አልማንያ ዐደድ ሀጎጋይ ዝያድ 10 ምእታይት ክምሰል በጽሐ ትሸርሐ። ድወል ሕልፍ ኔቶ ጥውር ንዛም መዳፍዐት ሚሳይል እግል ልዛበያ አተፈቀየ። ሓይሳም ሙተቅብለትና መታብዐትኩም ዲብ ንስኤ ምን አርእስ አክባር እት ተፋሲል ለአክባር። ዲብ ምዴርየት ዐዲ ኳለ ዮም ዓመት እብለ ዐለት ከረም ቅዝር ዲብ ሐድ 21,000 ሄክታር ለትዘረእ አካል ቅርጡጥ ወዝረት ዜድ ዲብ ደረጀት ሰኔት ክምሰል በጽሐ ተሐበረ። ምን ወርሕ ጁን እስክ ወርሕ ሴፕተምበር እት 44 አምዕል 806 ሚሊ ሜትር ዝላም ክምሰል ቀየሰ፣ ለትዘረአ ፍሒን አርድ ህዬ 15,274,000 ሄክታር አካል፣ 3,775 ሄክታር ቅርጡጥ፣ 1,810 ሄክታር ህዬ አዝረአት ዜድ ክምሰልቱ መክተብ ሐርስ ለምዴርየት ሐበረ ከህለ። በዐል መቅደረት ገማል ብቅል አሰይድ ኪዳነ ማርያም ለአከየት ለሀበየ ሐብሬ፣ እተ እግል ዐብዮት ዲብ ሐምስ እዳራት ደዋይሕ ለትጀረበ ሕሩይ ዘርእ ማሼላ ሰዐሬ፣ ዲብ ቀላቅል ዲብ ደረጀት ወሊድ በጽሕ ተህለ፣ ዲብ ከበሰ ላኪን ማይ ሰበት በጽሐ ዲቡ ክምሰል በዳ ወደሐ። ወኪል ፈርዕ ውዛረት ሐርስ ዲብለ ምዴርየት ሻብ ምሕረተአብ ሀብቱ እብ ጀህቱ፣ ምስል ዐለት ከረም ቅዝር መሽፈል ሰዐር ካፊ ክም አብቀለ እንደ ሸርሐ፣ ሰብ ንዋይ ዐለፍ ንዋዮም እግል ለአድምኖ ተረፍ እተይ ወሰዐር እብ ዋጅብ እግል ልከምክሞ ተሐሰበ። ከዛናት ወላህያታትመ ክም መልአለ ሐበረ ሻብ ምሕረተአብ፣ ዲብ እዳረት ደዋይሕ ዳምባ ምጭ ለፈርሰት ራህያ እግል አስንዮት መባድረት እግል ትትነሰእ ትፋነ። ዲብ ደንጎባ አካል ምን ዝላም አውል እግል ልድሐን ሐረስቶት ለበቅለ አዝረአቶም እግል ልከምክሞ ምን ባልዒን እግል ዳፍዖት ህዬ ዲብ ግርሆም ታያን እግል ሊደው ትፋነ። ዲብ ምዴርየት ዐዲ ኳለ 6,239 ሄክታር ጣፍ፣ 4,500 ሄክታር ማሼላ፣ 3,000 ሄክታር ዳጉስ፣ 1,300 ሄክታር ዕፉን፣ 200 ሄክታር ሽንራይ፣ 10 ሄክታር ሽዒር፣ 3,200 ሄክታር ዐተር፣ 575 ሄክታር ሰበሬ፣ 1,800 ሄክታር ፉል፣ 10 ሄክታር ህዬ እንጣጤዕ ክም ዘርአ ወሳይቅ መክተብ ሐርስ ለወዴሕ። እት አስመረ መትነፋዕ ብቅል ሰልሰለ ለከስስ መሕበር ጎማት ገብአ። እግል ለጋንሕ ተፋሲል ናይለ አክባር ምን አድም ሳልሕ አብ ሐሪሽ። በዐል ስልጠት ዕጨይ ወሔዋናት ከደን ምን ኩለ ወጠን ለአትፋገረው 30 አንፋሩ ለሻረከው ዲቡ መናፍዕት ዕጨይ ሰልሰለ ለከስስ መሕበር ጎማት እት ዮም 14 ኦክቶበር ዲብ አስመረ ነዘመ። መመቅርሓይ ሽቅል ናይለ ሀይአት ኮሎኔል ክንፌ ሀብቶም እተ አስመዐየ ከሊመት፣ ዕጨይ ሰልሰለ ዲብ ዐድነ ምን ዘበን ቅዱም ለዐለ ምንመ ገብእ፣ እበ ጀረ ዲቡ ባታክ ዲብ ደረጀት ሰሪት ክሩይ ክምሰል ሀለ ዲብ ሸሬሕ፣ እሊ ዲብ ሕፍዘት ድዋር ወእቅትሳድ መናፍዕት ዛይድ ለቡ ዕጨይ፣ እት ሓለት በዲሩ እግል ለአቅብል ወዲብ ርሒብ አራዲ ጀላብ እግል ልትዘረእ ከልብቀል፣ ክምሰልሁመ ፈሀም አንፋርለ ሀይአት እግል ሊዚድ ለትሰተተ መሕበር ጎማት ክምሰልቱ አብርሀ። እግለ መሕበር ጎማት መርሖ ለህለው ምዲር መክተብ መንጠቀት ሸበከት ሰልሰለ አሰይድ ብሩክ ከበደ ወመመቅርሓይ ሽቅል ናይለ መክተብ ዶክቶር ሰሊም ረዛን፣ እሊ እግል ኤረትርያ፣ አቶብያ፣ ብርንዲ፣ ኬንያ፣ መደጋስካር፣ መላዊ፣ ሞዛምቢክ፣ ሩዋንዳ፣ ታንዛንያ ወኡጋንዳ ለለሐይብ መክተብ መንጠቀት፣ ዲብ ሓረቦት ሐገሌብ ወበዲል ጣቀት እንደ ረከዘ ሸቄ ክምሰል ሀለ ዲብ ሸርሖ፣ እተ መጽእ አውካድ መክተብ ሽኡን ሰልሰለ ዲብ አቶብያ እግል ልክሰት በርናምጅ ክምሰልቡ ወድሐው። ህቶም እንደ አትለው፣ ለመክተብ መንጠቀት አስክ እለ ዲብ አዕዳእ ድወል 10 መሽሮዕ ክምሰል ሰርገለ፣ እተ መጽእ አውካድ ህዬ እት ኤረትርያ መሽሮዕ እግል ሊዴ በርናምጅ ክምሰል ሀለ እግሉ ሸርሐው። ሓለት ዕጨይ ሰልሰለ ዲብ ኤረትርያ እበ ከስስ ተቅሪር ለቀደመ ዲብ በዐል ሰልጠት ዕጨይ ወሐይዋን ከደን መስኡል ዐቂብ ዕጨይ አሰይድ ሙሴ ሮቤል፣ ሰልሰለ ዲብ ገሌ ድዋራት አቃሊም ዐንሰበ ወጋሽ በርከ ክም በቅል ዲብ ሸሬሕ፣ ሻፍገት ጠቢዐት በቂል ክምሰል ቡ፣ ወምን ሰለስ አስክ ሐምስ ሰነት እንዴ ዐበ ዲብ ለትፈናተ መናፍዕት ክምሰል ልውዕል ሐበረ። ዕጨይ ሰልሰለ ምን ብዕድ ዕጨይ ዝያደት ካርቦን ለትስሕብ መቅደረት ክምሰል ቡ፣ ወእግል ሐጺን፣ አሉሚንዩም ወፕላስቲክ እንዴ በደለ ህዬ ለትፈናተ አግርበት እግል ልትሸቀ ምኑ ክምሰል ቀድር ልትአመር። እድንያይት ሸበከት ብቀል ሰልሰለ ዲብ ሰነት 1997 ዲብ ቤጂን ቻይና እብ 10 ደውለት ለተአሰሰት ዲብ ገብእ፣ አዜ 48 አዕዳእ ድወል ህለያ እግላ። ጽበጥ አርዛቃት ማይ እግል አመሮት ለገብእ ሕፍዝ ተያን ዲብ በራምጅ ገማል ዶር ምህም ክምሰል ቡ ተሐበረ። ተፋሲሉ ምን መንሱር ዑስማን። አርዛቃት ማይ ለዐል ምድር ወማይ ከርስ እግል አመሮት ለገብእ ሕፍዝ ተያን ዲብ በራምጅ ገማል ዶር ምህም ክም ቡ፣ ውዛረት አርድ፣ ማይ ወድዋር ሸርሐት። ዲብለ ውዛረት መስኡል ፈርዕ ታያን ወሐብሬ ርዝቅ ማይ አሰይድ ሰመረ በርሄ እግል ኤሪናት ለሀበየ ሐብሬ፣ ሐቆ ሕርየት አርዛቃት ማይ እብ ዓመት፣ ማይ ለዐል አርድ ወማይ ከርስ ህዬ እብ ፍንቱይ እግል ልትአመር ወቀይ ትሩድ ክም ገብአ ወደሐ። ዲብ ሰነት 1977 ዔማታት ሐርስ መስኖ ወቀረቦት ማይ ጽሩይ ዲብ ብሩር ወመዳይን እግል አከዶት እብ ደረጀት ወጠን ርሒብ ወራታት ሕፍዝ ክም ሰርገላ፣ እብ አሳስ እሊ ህዬ፣ ቅያስ ማይ ለዐል ምድር እት ሰነት ሐድ 10 ቢልዮን ምትር ምክዓብ ክምቱ ለሸርሐ አሰይድ ሰመሬ፣ ኤሪትርያ ዲብ አቅሊም ስሕል ወሰሐራ ሰበት ህሌት አርዛቃት ማያ ሕዱድ መቅደረት ዘላይመ ህዬ ለኢትነዘመ ክምቱ እንደ ሸርሐ፣ እት ክል ሰነት ምን ዝላም ወወሓይዝ ለልትረከብ ጽበጥ ማይ ዝያድ 2 ቢልዮን ምትር ምክዓብ ክምቱ አፍሀማ። እት ለሐልፈ 30 ሰነት እት ኩለ ወጠን ዲብ አምዕላይ መንበሮ፣ ሐርስ፣ መሳንዕ ወብዕድ መንፈዐት ለከድም ጠለብ ማይ እግል አድመኖት እብ ለገብአ ሕፍዝ ዝያድ 250 ዔላ እንደ ተሐፈረ፣ ክድመት ለህይብ ክም ህላ፣ እትሊ ወክድ እሊ ህዬ ዲብ ሰዓ ድዋራት ሕፍዝ ማይ ከርስ እግል ልግባእ መዳሊት ገብእ ክም ሀለ ወደሐ። ዲብ ዐድና ለደሀረ 400 ሚልዮን ምትር ምክዓብ ለትወቀለ ህዬ፣ እስክ 600 ቢልዮን ምትር ምክዓብ ማይ ዲብ ሰነት ለለሐልፍ እቡ ወሓይዝ ወመሓዛት ክም ህላ ለሐበረ አሰይድ ሰመሬ፣ እት ለሐልፈ 15 ሰነት ሕኩመት እብ ለወዴቱ ጅህድ ዐባዪ ከዛናት ማይ ልትበነት ህላ፣ ሸዐብመ እት ድዋሩ ማይ ወጨበል ናይ ሕፍዘት ለለአትናይት ወቀይ ክም ሰርገለ ወፍገሪት ሰኔት ክም ትረከበት ምኑ ወደሐ። ዲብ ደንጎበ አሰይድ ሰመሬ፣ መጅተማዕ ዲብ ድዋሩ ለህለ አርዛቃት ማይ እብ ገበይ ወጂበት እግል ልትነፈዕ እቡ፣ ምን ክስሐ እግል ልዳፍዕ እግሉ፣ ዲብ ለዐል ከዛናት፣ አሽራም ወረህያታት ለገብእ ወራታት ሕፍዘት ትርበት ህዬ እብ ለትወቀለ እግል ለአተላልዩ ትፋና። መስኡል መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመዲን፣ እት ዮም 12 ኦክቶበር ምስል ተንዚም ሸባብ ሸቀለ መአሰሳት ሕኩመት መዲነት ባጽዕ፣ ዶር ፋዝዕ ወትሩድ ተንዚም ሸባብ ወአበርካቱ ዲብ በራምጅ ወጠን ለረከዘ ህድግ ወደ። አሰይድ ሳልሕ እምበል ፈዛዐት መሻረከት ሻብ እብ ዓመት፣ ተንዚም ሸባብ ሸቀለ ህዬ እብ ፍንቱይ ሰኒ እግል ልሸቄ ለቀድር በራምጅ ክም ኢሀለ እንደ ሸርሐ፣ ክም ተንዚም መትነዛሞም እንደ አተረደው ተእሪኮም እብ ዋጅብ እግል ለአምሮ ወዲብ ወሰቀቱ ወአስበቀቱ አበርካት እግል ለዓቡ አትፋቀደ። አሰይድ ሳልሕ ዲብ ደንጎበ ወጠን እምበል ወጠንየት እግል ትቂም ክምሰል ኢትቀድር፣ ተእሪክ ኤረትርያ ወሸዐበ መሰል ዳይም ክምሰልቱ አፍሀመ። ዲብ ምዴርየት ዐዲ ቀይሕ፣ ዲብ ፈዓልየት በራምጅ መጋብሀት ሕበር ወዶር ሸዐብ ለሀድገ እጅትማዕ ገብአ። ዲብለ ወካይል ሸዐብ ወጀሀት ሕኩመት ዲብ 21 እዳረት ደዋይሕ ለሻረከው ዲብ ህድግ፣ ለአግዳ ኬድማይ ናይለ እብ ድዋር ድዋሩ ለልሰርገለ በራምጅ ገማል ሸዐብ ሰበት ቱ፣ አንፋር እዳረት እትሊ መጃል እሊ እብ ለትወቀለ እግል ልክደሞ ወለጸንሐ ተናዚም ዝያድ እግል ለአተርዶ ሆይ አትፋቀደ። እምበል እሊ፣ ሸባብ እብ ሰዋልፍ እግል ልትረበው፣ ዶር ምጅተማዕ እብ ዓመት ናይ ዋልዴን ወብዕዳም ጀሀት ህዬ እብ ፍንቱይ ለአበርካት እቡ አግቡይ ተሀደገ። ለሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይድ አመቴ ንጉሴ እት ለሀበተ ሐብሬ፣ እግል ሸዐብ ኤረትርያ ለዐወታ ሰዋልፍ ሐቆ ሸርሐት፣ ዮምማ ዲብ ለትፈናተ መጃል ለለዐውተነ እሊ ሰዋልፍ እሊ ሰበት ቱ፣ እብ ለትደቀበ እግል ልሸቀብ ቡ ክምሰል ወጅብ ሳደቀት ቱ። ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ፈዛዐት ወተንዚም ለአግዳ ዐሙድ ዐውተ ሰበት ቱ፣ ዲብ እሊ ለረከዘ በራምጅ እብ ለትወቀለ ክምሰል ልትከደም ዲቡ ሐበረ። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ለዐለ፣ አዜ ዲብ አክባር ካርጅ። ማሌ 13 ኦክቶበር ዲብ ምግባይ እንክር ማሊ ለጀረ ህጁም እርሃብ ዲብ ማል ወሙምተለካት ከሳር ጀረ። ዲብላ ሸዐብ ለተትቀባብል አውቶቡስ መፈጅራይ እብ ወቲድ ለገብአ ህጁም፣ 11 ነፈር ክምሰል ቀተለው ሰብ መዝ ለደውለት ሐበረው ከለው። እብ ሰበብ ለህጁም፣ ሐዋንያም ለልትረከቦ ዲቦም ዝያድ 50 ጅሩሓም ሰበት ህለው፣ ዐደድ ማይታም እግል ሊዚድ ክምሰል ቀድር ልትጌመም ሀላ። ለህጁም ዲብ አቅሊም ምውዳቅ ጸሓይ አፍሪቅያ ለልትሐረክ ሐሽም እርሃብ ዳዕሽ ዋዲሁ እግል ልግበእ ክምሰል ቀድር መስኡሊን ዴሽ ማሊ ጌማሞም ሃይባም ህለው። ኢመስኩበት መንጠቀት ምውዳቅ ጸሓይ አፍሪቅያ እብ ዓመት፣ ቡርኪናፋሶ ማሊ ህዬ ፍንቱይ ምን ሰነት 2012 ወሐር ዲብ ተሀጎጌ ክምሰል መጽአት ልትሸረሕ። መሻክል ኢመስኩበት ሐል እግል ልርከብ እንደ ትበህለ፣ ዲብለ መንጠቀት ገብእ ለሀለ ፊራሮ ዴሽ ካርጅ ለሓለት ዝያድ ኬልመ ክም ሀለ ናይ ቅሩብ ሙተቅብለት ሸርሐው። አውሮጳ ዲብ ሀጎጋይ እግል ኢትትካሬ ልትፈረህ ዲብ ለህለ ዲቡ ወክድ፣ ዲብ አልማንያ ዐደድ ሀጎጋይ ዝያድ 10 ምእታይት ክምሰል በጽሐት ሸርሐ። ለዘህረት ተሐልፈ 32 ሰነት ዲብለ ደውለት ለትኬለመ ክምሰልቱ ተቃሪር ለሐብር። ለሀጎጋይ ሰነት 2023 ዐደድ ዐቦት እቅትሳድ አልማንያ እብ ክቡድ እግል ልእዘዩ ክምሰል ቀድር ሰብ መቅደረት ለመጃል ገይሞ። ዲብ አውሮጳ ጃሪ ለህለ መሕገዝ ወቀላየት ዐውል ጣቀት ምን አግደ መሻክል መሕገዝ እቅትሳድ ክምሰልቱ ለሰብ መቅደረት እብ ተወሳክ ሸርሐው። ዲብ አውሮጳ ዐቦት እቅትሳድ ለትመልክ አልማንያ፣ ለትወቀለ ናይ ጠቢዐታይ ጋዝ ጠለባት ምን ሩስያ ክምሰልቱ ለሸርሕ ተቅሪር፣ ሩስያ ለተስዲር ሐቆ ለአብጠረት፣ እብ ክቡድ ምነ ትደመረያ ድወል አውሮጳ ጋብአት ክምሰል ህሌት ለተቃሪር ለአፍህም። እትሊ ወክድ እሊ፣ ዐደድ ሀጎጋይ እቅትሳድ እትሓድ አውሮጳ ዲብ 10 ምእታይት ክምሰል ወሰከ ለለሐብር ተቅሪር፣ እትለ መጽእ ለህሌት ሰነት ሰኒ እግል ሊዚድ ክምሰል ቀድርመ ልትጌመም። ዲብ ልትዋሳዕ ወልትኬለም መጽእ ለህላ ሐርብ ዩክሬን ለአግዳ ሰበብ ናይ እሊ፣ ዲብ አውሮጳ ጃሪ ለህላ መሕገዝ ወቀላየት ዐውል ክምሰልቱ ልትሸረሕ። 14 ደውለት ሕልፍ ኔቶ ጥውር ንዛም መዳፈዐት ሚሳይል እግል ልትዛበያ ተፈገያ። ሀደፍ ናይለ ማሌ 13 ኦክቶበር ዲብ መዲነት ብራስለስ ቤልጅዩም ለትበጽሐት እትፋቅየት መስኩበት እግል አድመኖት ክምሰልቱ ውዘራእ ድፋዕ ለድወል ሐበረው። ለአልማንያ፣ ብሪጣንያ ወቤልጅዩም ለልትረከበ ዲበን ለፈርመያ ዲቡ እትፋቅ፣ ለአሳስ ፈርሀት ሩስያ ለአትበገሰቱ እግል ልግባእ ክምሰል ቀድር መሐልሊን ዐስከርየት ጌማም ለአሀይቦ። ለድወል ለጥውር ጥዋር ምንማ እግል ልዛበያሁ ክምተን እስክ እለ ምንማ ኢሐበረየ፣ ምን አሜሪከ እግል ልግበእ ክምሰል ቀድር ላኪን ልትጌመም። አምሪከ ሐርብ ዩክሬን ምነ ለአስተብደው ወሐር፣ ዲብ ድወል አውሮጳ ለትነዱ ጽዋር ወጋዝ ክምሰል አዜደቱ ልትአመር። መትሐወራር ዐስከርየት ኔቶ ወሩስያ ዲብ ለትከለመት እተ ደረጀት ባጽሐት ክምሰል ህሌት ለሸርሕ ተቅሪር፣ ዲብ ፍንጌ ክልኢተን ጀሀት ሐርብ ዱቅሪ እግል ኢትሀሌ ፈርሀቶም ክምሰል ሸርሖመ ልትሸረሕ። እግል ሐርብ ዩክሬን ዝያድ ክምሰል ልትኬለም ዋዲሁ ለህለ ሕልፍ ኔቶ፣ ለቀድየት እብ ህድግ ሐል እግል ልግበእ እግለ ስታት ክም አለቡ፣ ምስለ ሓለት ለቀርቡ መሐልሊን ሸርሐው። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዲብ ምፍጋር ጸሓይ ዐዲ ኳላ ለትዘርአ አካል ዲብ ደረጀት ሰኔት ክምሰል በጽሐት ሐበረ። እት አስመረ መትነፋዕ ብቅል ሰልሰለ ለከስስ መሕበር ጎማት ገብአ። ዲብ ማይ ሕፍዝ ለገብእ ቱ ታያን ዲብ ገማል ዶር ምህም ክምሰልቱ ተሐበረ። ማሌ ዲብ ማሊ እብለ ጀረ ህጁም እርሃብ ዲብ ሙምተለካት ከሳር ጀረ። ዲብ አልማንያ ዐደድ ሀጎጋይ ዝያድ 10 ምእታይት ክምሰል በጽሐት ሸርሐ። ድወል ሕልፍ ኔቶ ጥውር ንዛም መዳፍዐት ሚሳይል እግል ልዛበያ ተፈገያ። ሓይሳም ሙተቅብለትነ መታብዓኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀላ። አዜ ታብዕ ታልፍ ለሀላ በራምጅና እግል ነዐዴኩም ቱ።